ଗ୍ୟାସ୍ ନ ଅଛି କି ସବୁଟା? ପାନି ଅଛି। ରାନ୍ଧ ହେତି। ମୁଇଁ ରାନ୍ଧି, ଇଟା ମତେ ଦେଇଛେ, ମୁଇଁ ରାନ୍ଧି। କେନ୍ଟା? ପୋଟଲ। କାଁ କରି ବେଟା ନାଇଁ ଖାଉ? ସିଦି, ଇଟା କେ ଏନ୍ତି ଦେବୁ, ନାଇଁ ତ ହାତେ ଗବି ଯିବା ଆର୍ ଚାବା। ଏ, କେନ୍ତା? ଏ ମାରେ ଭାଇ ଖେଲିବେ ଜାନବାର। ଏନ୍ତା ସିନେ ଦେବୁ, ଏନ୍ତି ରଖ, ମିନେ କାଟି ଦେବୁ। ଏ, କେନ୍ତା କାଟି ମିନେ। ଆମେ ସିନେ କେନାମା। ହଁ। ସିଦି ମୁଇଁ କାଟିମି ନା। ଯା। ସିଦି କାଟି କରି। ଏ ବେଟା, ତୁଇ କାଟି ନାଇଁ ପାରୁ ବେଟା, ଛୋଟ ଅଛୁ କି ନି? ଦାଦାକେ ଦେ ଦେ। ଆମର ଘରକେ ମୁଇଁ କାଟମି। ଆମେ ଗେଲେ ତ ମୁଇଁ କାଟମି। ହଁ, ଯା। ହେନ୍ତା କାମ ଆଏ? ଦେ। କାଟି। ତୁଇ ଦୁକାନ ବନେଇ ଦାଦା, ମୁଇଁ ତ। ହଁ, ଦୁଇ ଲୋକ ଖାଇକେ। ଆଉ ଏଇଟା କିଛି ନାହିଁ। ବାଃ, ମନିଷ ଖାଉଛି ରେ। ମଞ୍ଜିକେ ଖାଉଛି। କେ ମଞ୍ଜି? ଏ? ଲିଚୁ ମଞ୍ଜିକେ ଚାବୁଛି। ମଞ୍ଜି ବାଲା? ଏ ମାୟା, ଖାଇବୁ ନି ନି? ହେଁ? ଆନିଦେମି? ଖାଇବୁ? ଆନି ଦଉଛେ। ମୁଇଁ ଟିକେ ଖାଇଛେଁ। ଖା। ଭଲ ହେଇଛେ? ଚାଲ୍ ଦେଖିଦେମି, ଚାଲ୍। ଆମର୍ ଗଛ୍ କେଡ଼େ ମାୟା ଗଛ୍ ଅଛି, ଚାଲ୍ ଦେଖିଦେମି, ଆ। ପୁରା ବଢ଼ିଆଟା ମୋରଟା। ଆ। ଆ ବେଟା, ଦେଖିଆ। ଆ ତ ବେଟା, ଦେଖେଇ ଦେବୁ, ଆ। ବାବୁ, ଆଇ ଫାଲା। ଯା। ଯା, ଦେଖିଦେବୁ, ଯା, ଝାଇକିନା ଯା। ଯା, ପାଖକେ ଯା, ପାଖକେ, ଇ ଫାଲୁ ଯା, ଇ ଫାଲୁ ଯା, ଇ ଫାଲୁ। ଏଇ, ଏଇ, ଦେଖ ତ, ଇ ଫାଲୁ ଯ। ଇ ଫାଲୁ ସେ? ହଁ। ଇ ଫାଲୁ ସେ ଜାଗା ଥିବା। ହଁ, ହଁ, କେନ୍ଟା ଛେକା? ହଁ, ଦେଖେ, ଇଟା ଯେ, ଇ କଇ ଦେଖା। ଇଆ ଦେଖ। ହଁ। ଏ ଦେଖ, କିଡ଼ି କିଡ଼ିଟା ଭିତରେ ଫଲିଛେ ଆଜ୍। ଏ ଦେଖ। ଆ ଦେଖ। ଇନ ନେଇଛୁ। ସେଟା ଦେଖ, କିଡ଼ି ପୁଚୁ ପୁଚୁଟା। ପୁଚୁ ପୁଚୁଟା। ଆରେ, ଆରେ, ଆରେ। ହଁ, ଚାଲ, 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 ଗରମ ଲାଗୁଛି ଫେର। କାହାକେ କହୁଛେ? ତାର୍ ବୋହୁକେ। ତାର୍ ବୋହୁ? ତାର୍ ବୋହୁ ଘର୍ ପଲାଲେ ଖଣ୍ଡା ସାହି। ଘରକେ ଗଲେ, ଜେଜେ ବୋହୁ ସଭେ ପଲାଲେ। ତ ଏଇଠି ତ ଏନି? ହେଁ? ତୁଇ ଆଇଲୁ କେନ୍ତା ନାଇନ ବୋଲଛୁ? ହେଁ? ତୁଇ ତାର୍ ବୋହୁକେ ଚିହ୍ନିଛୁ? ତାର୍ ବୋହୁକେ କାଁ ବୋଲସୁ ତୁଇ? ହେଁ? ମାମା, କାଁ ବୋଲବୁ? ମାମା। ତୁଇ କାଁ ବୋଲବୁ? ବୋହୁ ବୋଲବୁ କି ମାମା ବୋଲବୁ? ମାମା। ମାମା ବୋଲବୁ? ବୋହୁ ନା ବୋଲୁ? କେନ୍ତା? ମୋବାଇଲ ଦେଖଲେ ଖରାପ ହେସି। ତୋତେ କିଏ କହିଲେ ବେଟା? ତୁଇ ତ ବେଟା ସବୁବେଲେ ଦେଖୁଥିସୁ। ଆଉ ବନ୍ଦ କରମି। ଏମେ ଦିନେ ଝଡ଼ି ନେଲା, ଝଡ଼ି ନେଲା, ସେଟା ଥରେ ମୁଇଁ ମୋବାଇଲ ଥରେ ନାଇଁ ଦେଖୁଥିଲି ନା। ଏ ସିଧୁ, ତୁଇ ଦେଖସୁ ବେଟା ମୋବାଇଲ? ହେଁ? ଆଉ ନା ଦେଖିବୁ। କାଁ ନାଇଁ ଦେଖା? ଦେଖିବୁ। ଖରାପ ହେବା। ଗୁଟେ ଛୁଆ ଦେଖିଦେଲା, ସେ ଆଁଖ୍ ଖରାପ ହେଇକରି ମରିଗଲା। ହଁ। ସତେ ନୁହେଁ, ଦେଖ। ହେଁ, ଫୁଟି ଯାଏସି ମୋବାଇଲ ଗରମ ହେଲେ। ହଁ। ଦେଖିନି? କିଏ ବିକବା ସିନେ? କିଏ ବି? ହଁ ବଲ ବେଟା, କୁନୁ ଅଛେ, ସିଧୁ। ହଁ। ଦିଅ ତ ଇଟା। ଏଟା 5 ଟଙ୍କାର ଦିଅ, ସେଟା 5 ଟଙ୍କାର ଦିଅ, ହେନ୍ତା ବଲବୁ। ପଇସା ତ ନାଇଁ ନେମା। କାଣା ଦେବା ରେ ତତେ? କାଗଜ ପଇସା? କାଗଜ ପଇସା। କାଗଜ ପଇସା ଦେବା? ହେଁ। ହେନ ଅଛେ, ଯା ତ ଦେଖବୁ ଏଟା, ଜୁଇ ଜାଲସୁଁ ଯେନ୍ ହେନ। କାଗଜ କେ? ସେ ପେଟି ନ ଅଛେ ଦେ। ସେ ପେଟି, ସେ ବାଲା ପେଟି ଅଛେ ଦେ। ହେଟା ପଇସା ଏ ଯେ ବେଟା। ଏ ପଇସା ଭିତରେ ଭରମି, ଫେର୍ ତୋତେ ଦେମି। କାଇଛେ? ହେତାର ପିନ୍ଧା ଫେର୍ ଥିଲା ଆଜି। କେନ ଯାଇକିରି ବସିଛୁ ବେଟା? ଇ ସିମେଣ୍ଟ ଜାଗା କିଛି ନାଇଁ ହେଇଥିତେ। ଯାଇକିରି ବେଲଗଦା ଆଡ଼େ ବସି। ଚନା ମୁଢ଼ି ନେବ କେଁ? ନେଲୁ ନା? ନେଲୁ ନା? ନେବ ତମେ?